ບໍ່ໄດ້ຈົ່ມໃຫ້ໃຜ, ບໍ່ໄດ້ໂທດຜູ້ໃດ, ແຕ່ຜົມຢາກບອກວ່າ ມື້ນີ້ຜົມຈ່າຍຄ່ານ້ຳມັນ ພາທີມງານກັບອີສານ 152,000 ບາດ. ຊິໄປຈັ່ງໃດດີ? ກາບສະຫວັດດີມິດໝໍແຄນແຟນໝໍລຳທີ່ຕິດຕາມຊ່ອງລຸງສັກມັກມ່ວນ, ຊ່ອງແຫ່ງຂໍ້ມູນຂ່າວສານສາລະ ແລະ ຄວາມບັນເທີງ. ມື້ນີ້ວັນທີ 7 ເມສາຍົນ 2569 ກັບບັນຍາກາດອາກາດຮ້ອນໃນພາກອີສານ. ອາກາດປ່ຽນແປງ, ພີ່ນ້ອງກໍຮັກສາສຸຂະພາບກັນ, ດຽວຮ້ອນດຽວໜາວ. ຮ່າງກາຍຮັບບໍ່ໄຫວ, ຫຼາຍຄົນກໍເຈັບປ່ວຍກັນພີ່ນ້ອງ. ສຽງຈົ່ມດັງໆຂອງບອຍ ສິລິໄຊ ໃນພາວະທີ່ສະຖານະການໂລກບໍ່ປົກກະຕິ ກັບກະທົບຕົງໆກັບວົງການໝໍລຳ, ບໍ່ວ່າການຂັບເຄື່ອນ, ການເຄື່ອນຍ້າຍ, ອົງຄາພະຍົບ ພະຍົບໄປສະແດງໃນທີ່ຕ່າງໆ ຈົນຕ້ອງມາຈົ່ມຜ່ານເຟສບຸກສ່ວນໂຕ ທີ່ບອກວ່າ ບາງເທື່ອຜົມບໍ່ໄດ້ຢາກບົ່ນໃຫ້ໃຜຟັງ, ບໍ່ໄດ້ຢາກໃຫ້ໃຜສົງສານດ້ວຍ, ແຕ່ຢາກເລົ່າວ່າການເດີນທາງເທື່ອນີ້ມັນບໍ່ງ່າຍຈິງໆ. ມື້ນີ້ຜົມຈ່າຍຄ່ານ້ຳມັນພາທີມງານກັບອີສານ ຍອດທັງໝົດ 152,000 ບາດ, ໂຕເລກກົມໆ. ໂຕເລກນີ້ສຳລັບບາງຄົນອາດແຄ່ເງິນກ້ອນໜຶ່ງ, ແຕ່ສຳລັບບອຍ ສິລິໄຊ ຫົວໜ້າວົງໝໍລຳໃຈເກີນຮ້ອຍ, ມັນຄືຄວາມຮັບຜິດຊອບ, ມັນຄືຄຳວ່າທີມ, ມັນຄືການບໍ່ຖິ້ມໃຜໄວ້ຂ້າງຫຼັງ. ຖາມວ່າເມື່ອຍບໍ່? ເພິ່ນກໍໜ້າຊິເມື່ອຍຫັ້ນລະພີ່ນ້ອງ, ແຕ່ວ່າທໍ້ບໍ່? ກໍໜ້າຊິມີບ້າງ. ແຕ່ທຸກເທື່ອທີ່ຫັນມອງໄປຂ້າງໆ ກໍຍັງມີຄົນທີ່ໄປນຳກັນ, ຍັງມີຄົນທີ່ເຊື່ອໃນກັນແລະກັນ, ມັນຈຶ່ງທຳໃຫ້ບອຍ ສິລິໄຊ ຢຸດບໍ່ໄດ້ ແລະ ຍັງຕ້ອງໄປຕໍ່, ເພາະຊີວິດມັນບໍ່ໄດ້ວັດກັນທີ່ຄວາມສຳບາຍ, ແຕ່ມັນວັດກັນທີ່ວ່າເຮົາຜ່ານໃນຊ່ວງທີ່ຍາກໆໄປໄດ້ແຄ່ໃດ. 152,000 ບາດໃນມື້ນີ້ອາດເປັນແຄ່ຄ່າໃຊ້ຈ່າຍສຳລັບບອຍ ສິລິໄຊ, ແຕ່ມັນຄືອີກກ້າວໜຶ່ງຂອງຄວາມສຳເລັດ, ຊີວິດທີ່ຕ້ອງສູ້, ທີມງານກໍຕ້ອງຂັບເຄື່ອນກັນຕໍ່ໄປກັບພາວະນ້ຳມັນແພງໃນສະຖານະການໂລກທີ່ບໍ່ປົກກະຕິຊ່ວງນີ້, ໝໍລຳກໍໄດ້ຮັບຜົນກະທົບເຕັມໆໄປຄືກັນ. ແລະ ສະຖານະການແບບນີ້ບໍ່ຮູ້ວ່າຍາມໃດມັນຊິຂີ້ຄາຍ. ຕາບໃດທີ່ສະຖານະການໂລກຍັງບໍ່ປົກກະຕິ, ນ້ຳມັນຍັງແພງຢູ່, ຄົນທີ່ໄດ້ຮັບຜົນກະທົບກໍຕ້ອງກ້ຳກືນຝືນທົນແນ່ນອນລະ, ເພາະວ່າໃນວົງການໝໍຮ້ອງໝໍລຳ, ການຮັບງານຮັບການ, ເຂົາຮັບກັນຂ້າມປີ. ໃນພາວະຕອນນັ້ນ ເຮົາຄາດບໍ່ເຖິງວ່າມັນຊິເກີດຫຍັງຂຶ້ນ, ແຕ່ວ່າເມື່ອມີການເຊັນສັນຍາກັບເຈົ້າພາບແລ້ວ ກໍຕ້ອງໄປໃຫ້ສຸດ, ແມ້ຊິກ້ຳກືນຝືນທົນ ແບກຮັບພາລະທີ່ຄ່າໃຊ້ຈ່າຍພຸ່ງຂຶ້ນກວ່າເທົ່າໂຕ. ເອົາ ເປັນກຳລັງໃຈໃຫ້ບອຍ ສິລິໄຊ ແລະ ຫົວໜ້າວົງໝໍລຳທີ່ໄດ້ຮັບຜົນກະທົບໃນເທື່ອນີ້. ໃຜມີຄວາມຄິດເຫັນເປັນຈັ່ງໃດກໍສາມາດຄອມເມັນເຂົ້າມາໄດ້. ຝາກກົດຕິດຕາມ, ກົດໄລ, ກົດແຊ ເພື່ອບໍ່ພາດຄລິບຕໍ່ໄປ. ຄລິບໜ້າມາພົບກັນໃໝ່. ສະຫວັດດີຄັບ.